ເອັມມາເຫັນເພິ່ນປູກຄັບ ໝາກແຕງກວາກະມີ ມີທຸກຢ່າງ ຕັ້ງແຕ່ຜັກສະລະແໜ່ ຜັກຊີຈີນ ເບິ່ງ ຫອມ ໝາກພິກ. ບາດທີນີ້ຂ້າງໃນແມ່ນຜັກຊີລາວກັບຜັກຫອມ ພີ່ນ້ອງ ມີທຸກຢ່າງ ປູກໄວ້ ບໍ່ຕ້ອງຊື້ ຄ້າຍໆວ່າບໍ່ຕ້ອງເຮັດໃຫຍ່ນະຄັບ ແຕ່ວ່າເຮັດຄ້າຍໆວ່າເຮົາຢາກກິນຫຍັງກະໄດ້ກິນ. ບາດທີນີ້ທາງພີ້ ຫັນມາທາງນີ້ບາດນີ້ ປູກໃສ່ຕະກ້າ ເບິ່ງຄັບ ມີທຸກຢ່າງ ຕັ້ງແຕ່ຜັກກຸນຊາຍ ຜັກຫອມ ແຕ່ວ່າເພິ່ນຊິເນັ້ນຜັກຫອມ ແລ້ວກະຜັກຊີ ຜັກຊີຈີນ ພີ່ນ້ອງ ເພາະວ່າຜັກຫຼັກໆໝູ່ນີ້ ເຮົາໃສ່ກັບເຂົ້າປະຈຳ ແຕ່ວ່າຜັກຊີລາວນີ້ ຖ້າໄປໃສ່ອ່ອມປູນີ້ ໂອ້ ແຊບຄັກ. ພຸ້ນເພິ່ນກ້າໄວ້ແປງບັກໃຫຍ່ ຄ້າຍໆວ່າບໍ່ຕ້ອງຊື້ເລີຍ ຄັນຊິເຮັດກັບເຂົ້າ ເກັບເອົາແບບນີ້. ນີ້ຄືວິຖີຊີວິດທີ່ບາງຄົນນະພີ່ນ້ອງ ມີສະຖານທີ່ນ້ອຍໆຢູ່ຫຼັງບ້ານ ນີ້ລະກະຄືເອົາໄວ້ໃຫ້ເປັນກິດຈະກຳ.